ဆိုတာတည်တာတွေပေါ့နော်ဟုတ်ကဲ့ဒီနောက်ပိုင်းဆိုတော့နည်းနည်းလေးအတီးလေးလျှော့အဆိုးလေးလည်းထည့်ရအောင်ပါဘူးဗျဒါမှဟိုအဆိုးကလည်းများသွားမှာဆိုကဟုတ်တယ်အတီးရများတော့နည်းနည်းလေးအတီးနဲ့အဆိုးနဲ့မိတ်လိမ်နဲ့ညီသွားအောင်ပေါ့နော်ဟုတ်ပရိတရားတော်နာပရိတရားတော်နာဖိတ်ကြားလိုက်ပါလေဤစာဟာဦးမင်းစင်ရဲ့ညီရဟုတ်လားဒါလည်းကတောင်းခွဲပဲပြစကားပရိတရားတော်နာဖိတ်ကြားလိုက်ပါလေဤစာဟာအလူမန္တကြီးကတော်ဖြင့်ဟီလို့သာထဲတယ်ဝါဝါဒီလိုပါဆရာဒီလိုပါဆရာအကြောင်းငါဖြင့်ပြောပြအောင်မပြောပါပြောပါနာထောင်းလျက်ပါပြောပါပြောပါနာထောင်းလျက်ပါဤအလူအမနဲ့ဤအလူတရကဟာရဲရဲရောသဘောကဖြူစင်သွားစေရနာပုံမကဲလိုက်ပုံကစေရနာရေပုံမကဲဝင်လိုက်ပုံကရွှေခွက်မကရေစားချမအမြယူခြင်းပါပြီခမယာတထောင်းသုံးရရစ်စဲလေးခုနှစ်ပါတကူလာပြီကြာခုနှစ်ရက်နဲ့မှအလူတော်မင်္ဂလာရေးစားချမှအလူတော်မင်္ဂလာရေးစားချမှအမြရင်ဝေကအမြရင်ဝေကရေးလီလာနွေတဝေးဝိညာဉ်လုံးတာသာရုခေါ်တယ်ဟာကြာရပြန်မဗျာအလူတော်မင်္ဂလာရေးစားချမအမြရီဝေကအမြရီဝေကကြီးလီလာနွေတဝေးဝိညာဉ်လုံးသာသာဓုခေါ်တဲ့နေဟာကြာရပြန်မဗျာမင်္ဂလာရှိပါပေလားမျိုးဦးမင်းစိန်ရဲ့အလူတော်မင်္ဂလာပြန်လာရင်ရှိပါပေလားမျိုးဒေါ်ဆိုးဆိုးမူတို့ရဲ့အလူတော်မင်္ဂလာမှာကြံ့တရည်တွေရှိပါပေလားမျိုးမင်္ဂလာရှိပါပေလားမျိုးမန္တအတွင်းမင်းပရိသတ်စုံစွာလှူဒန်းဝိထုအဆူဆူကိုလားအင်္ဂါတော်များကိုစက်ကလူတန်းလူလာဦးမင်းစိန်ရဲ့အလူကြီးပါလေပွဲတွေစုံသွား
สิกาลาราเฉยเตลยะบาโดซูซูมูเยสีตนาฤหาโลอะมูชิไลอติเปปัญจาจาบาติกัญญาบาขะมะติกัญญาบาขะมะยีลีดาหนเวตะเววิญญาณโลดาตารุขอลันฤหาจายาเปญมาบะ ကိုမောင်ကျော်ကိုစီရိုင်းအလုဒိုင်းရံကဦးမင်းစိန်အလုဒိုင်းကမဒေါ်ဆူဆူမူလို့ဘာပွဲသာရှင်ဖြစ်သမီးနာတာတဲ့လူတော်မင်္ဂလာပွဲသာသနာရာတိသာသနာအမွေခံယူရပါလေတဲ့သာသနာဆိုတာဘာခေါ်လို့အဆုံးမှာခေါ်ဆုံးမှာ ခင်ကဝါလူသဲလုံးမကပွင့်ရတဲ့ဖရာတွေလက်ကျူးတန်ချွဲစိတ်တော်ဝဲဝဲကျန်လေးရခုမြားကုန်ရှူလာဘဝမြားစွာစိန်ရတော့ခင်ကဝါလူမှာငယ်ပြုတ်မြင့်နိုင်သူအစဉ်ရင်ဝရီနေနာရီခင်ကရမူနာနိုင်စုကတဲတွတ်ကိန်းနဲ့ရေလျင်စိန်နေမှာဆုံး တဲ့ပုံလို့ရှုံးသည်မြေကြီးငါးတွေမြင့်ငယ်ငါးရဖျားပြစီးစင်းတဲ့ရေအလင်အောက်မှာပါရရှိတဲ့ရရှိနော်ဟုတ်ကဲ့အဲ့ဒီတဲ့တွေတပွင့်ဒီချရေမယ်ဆိုရင်သဲတာကုန်တယ်ပွင့်နေဖျားမကုန်ဘူးလေကြည့်နော်ဒါတော့ဖျားတွေပွင့်တော့ကျွတ်တို့ဘာလို့မကျွတ်တာတုံးကြီးကျွတ်အောင်မလုပ်လို့ပေါ့ ဘယ်မှာဝမ်းရောင်ရောင်လောဘဒေါသမောဟလောဘဒေါသမောဟကြည်တရားသုံးမှာကဲ့ညီနေနေလူတကားကြီးဖြစ်တဲ့ဦးမင်းစိန်ဒေါ်ဆိုးဆိုးမှုဘာနဲ့တွေ့သာသနာနဲ့တွေ့သာသနာကြီးဆောင်သီးတွေ့လာလို့တဲ့တရားလိုက်စားလေလားရောက်ပြီမလို့ဝဲအဝဲခေမှာပြောပြောကြည့်သီးပြီးဆောင်ဖို့ရပြောပြောကြည့်ပါတဲ့သိပြီးဆန်တော့မဲတဲ့ ဘာနဲ့တွေ့လဲသာသနာနဲ့တွေ့ဒါနာသီလနဲ့ငှက်ပညာဝရိယခန္တီသစ္စာဒိဋ္ဌာမေတ္တာဥပေက္ခဖယံပါရမီဖြည့်တာပဲပြည်တော့ပဲလူပြည်ပါလူပြည်မှာဘုရားစရဏခေါ်တဲ့ကျင့်အားနဲ့ပါရမီဖြည့်တာဘာနဲ့သိချင်း၄သိချင်းကဘာဘာနဲ့သိတသိချင်းရှေ့ကပရိသတ်တွေပြောတာတွေကတသိချင်းဘယ်လောက်ရှိခုစေရထောင်းတောင်းသိမ်းတန်းနာဟောဘကကတိဘ ကြရေဟိုကမယူတော့ဘောက်လို့မသိပါဘူးသူဘုရားတတ်တော်ဘယ်နှစ်ဆယ်80တတ်တော်80မှာပြိဋိဘံပြုတော့ဖယံလက်ထက်ကလူချမ်းသာကိုကြရေ80ကြရေတရား60အဲ့လိုမရှိခဲ့ဘူးလားရှိခဲ့ပါဘယ်နှလုံးရှိလဲ80လုံးအဲ့ဒီ80လုံးရှိခဲ့အဲ့တော့ကြရေပဲရှိကြဒါပေမဲ့လို့အသင်ခြေရကိုရည်မယ်ဆိုရင်ခု ဆယ်ရထောင်းတောင်းသိန်းတန်းကြရေပကောတိကောတိပကောတိနဗုဒ္ဒနိနဗုဒ္ဒခောပနိပိန်လူအပုဒ္ဒနိဒဗုဒ္ဒဟာငါအဖမအတတသောကနာတိကဥပလကုရုမပရုမပုရတိကမာကရဏအသင်ခြေယနိနောင်မှာ၃ညာပုံ164ပါအဲ့ဒါမှာတသိန်းခြေရှိသေးတယ်အဲ့ဒါမျိုးဖယဘဏသိန်းခြေလို့၄သိန်းခြေကဘာဘဏသိန်းတသိန်းကဘာတသိန်းဆိုတာတော့သိတယ်တကဘာကိုဘာခေါ်လို့အန္တရကချောက်ဆယ်နဲ့ဘဏခါ 64က 64ကဘောမှာဘာခေါ်တော့တကဘာတကဘာဒါပြန်အန္တရကကဘာခေါ်တော့
say ni ne ta tai ta tai ne say ne ba na kha lo 60 60 ne li ga a ra ma da ka ba shi da aku ta tai ya ne sou da be twa do ma 60 ne twa do ma ku lu ta da ba law do 80 85 a nyu yu wa da da ba jun taung jun ba pwe phaya pwe phaya le bai dei myaw di da taung jun a nyu yu lo be do ma 80 ma pyo 85 ဟုတ်ပြီနော်အဲ့ဒီ85မှာဗဇက်ကလာ85တို့ဘယက်လက်ဘက်ကတတ်တော်ဘာ80 80လူတွေရဲ့အတုံးတုံးကခု100ရာထောင်တောင်သိန်းတန်ဂရေဆိုတော့ဘယ်နှလုံး10လို့10ယူသွားတယ်ဘုရားပြိဋိဘံပြုပြင်တော့ကြတော့ဂရေလို့မပြောတော့တန်းကျွယ်တထေးတဲ့ညီတော်နောင်တော်ဒီဒီတဲ့60အထက်ကဘိုးတော်ဒီမှာသိမှာ60အောက်ဆိုရင်နည်းနည်းသိဖို့ခက်ကျွန်တော်တို့မွေးလာတော့ကောထီတဆောင်မှနှစ်ချက်တစ်ခါပေါက်မှဘဏ္ဍသန်းတော့တက်သန်းနေခု100ထောင်တောင်သိန်းသန်းဆိုတော့ဘဏ္ဍလုံးလဲခုနှစ်လုံးခုနှစ်လုံးဆိုလူတတန်းကိုအညွတ်ယူမှာဆိုဘဏ္ဍနှစ်တက်တန်း85နှစ်အဲ့ဒီ85နှစ်တက်တန်းမှာကျွန်တော်တို့ကပြီးခဲ့ဒါပေမဲ့လူဥမန်ဥမင်းစိန်တို့တော်ဆိုးဆိုးမှုခုတွေ့နေကြတဲ့လူတွေပုထုဇဉ်မှန်သမျှအနာတကပံကျင်းလဲကြတယ်ဝိနည်းယတ္တဝတ္တွေအသက်ရှင်ရောက်နေမပြောနဲ့နာကြီးသွားဘာဘူးမနလင်းပါနဲ့ရှာလောဘနဲ့ရှာလောဘဒေါသမောဟဒီပြတ်သုံးပါနဲ့မရှာဘူးရှာပါရှာနေတဲ့ငွေကိုလူတွေအညွတ်အမောက်ကိုတည့်ရဝင်နိုင်ငံတော်ကတော့မှထီခွင့်ရင်သိမ့်ဘဏ္ဍတော်သိမ့်တောင်းသိမ့်တောင်းလို့သိမ့်ငါးတောင်းနော်ဟုတ်ကဲ့ဒါလိုပဲရက်သွားဒီတော့သိမ့်ကိုပြန်ကြည့်တော့ခု100ရာထောင်တောင်သိမ့်ဆိုတော့ဘယ်နှလုံး6လုံးအကိုတို့မှာတော့80မပြောနဲ့60ကျော်နောက်လာမယ့်ဟာဒီသိမဲ့တာပြန်တောင်ကျွနမမနလင်းပတ်ဆံရှာတာတော့မှာအညွန့်ရှာတာတော့မှာလောဘနဲ့ရှာတဲ့ပိုက်ဆံတော့မှာအညွန့်ချိုးမှာတော့ကြံတာမပြောနဲ့ဒါပေမဲ့လို့ဒီထဲမှာလူဖြစ်လာကြတဲ့ဥမင်းစိန်နဲ့တော်ဆူဆူမူရဲ့လောဘနဲ့ရှာပြီးတော့ဘာနဲ့လွတ်တာအာလောဘမလို့ချင်းမနစ်သက်မတွေ့တာမခင်မမယူရမသိစီဟံမမေအနာမတကသန္တရာမပြင်ဒုက္ခတွေရောက်ခဲ့တာဘာမှပါလို့ကုသိုလ်မပါကုသိုလ်မပါကုသိုလ်ဘယ်ဘုံရရဆင်းရဲမြင်နေရတယ်ဘာခေါ်လဲကုသိုလ်ကုသိုလ်ကုသိုလ်ကဘယ်ဘုံမှလုံလို့ရတယ်လူဘုံမှလုံတယတိဧတိနာတိဒါနဧတိနာတိဤစိနာပြင်ဒါနနာနာကုတယတိပြေလို့တဲ့ဘာပဲဣတိတသမတို့ကြောင့်ဒါနန္ဒနာညီပါရီဒါနနာမတိတ်သောစိနာပရိဘုံနာကာတုံတက်ကွန်တက်သေးဝမဖလောင်ဟောတိကာဒီဒါနပြည့်တဲ့ကတိတ်သောစေနာစေနာဘဏ္ဍပါတုံးပါပါပုပ္ပမုံစပါရတိဟူသောစေနာသုံးနာတို့ကိုပရိပုံနာပြေးပြေးဆုံးဆုံးနဲ့ကာတုံပြူခြင်းကတာလျင်တက်ကွန်တက်သေးဝကောင်းစွာပိုင်ပိုင်စွမ်းအားနိုင်အကျိုးရှိသူမှတာလျင်မဟာဖလံပါပေးမှာကျူပြဲတဲ့အကျိုးပေးမယ်ဥမေစိန်နဲ့တော့ဆိုးဆိုးမှုဒီအကျိုးကမပေးဘဲနဲ့မပြောက်ဘူးဟုတ်တယ်နော်ဟုတ်ကဲ့ဘယ်ဘုံမဲရောက်ရောက်ကုသိုလ်ပါရင်ဘယ်ရတော့အထက်တန်းကထက်တန်းကြတိရောက်ကုသိုလ်ကဘယ်မှာပဲလောက်ရတော့လူဘုံမဲလောက်ရတာဒါပြင်လူဘုံလောက်တဲ့လောက်လာတဲ့ဆိုဘာအကြောင်းလဲအတိတ်ကပြေးလိုက်တဲ့ကံမီကံဖေးရဲ့ကျေးဇူးဟုတ်ပြီနော်ဟုတ်ရှေးကဘုံညာဝိသေသကြောင့်ကာမဋ္ဌကိုကံအကျိုးဖြင့်အစိုးရခြင်းမင်းဟုဖြစ်ပြီးဘုံတိတိကရှိရှိသမျှလက်တွင်းကြခဲ့ရေးကကြည်ပြီးအနိဥ္ဇာရဏတို့တရားမီးရလာရောက်ရသည်ဒါပြင်ဥမင်းစိန်တို့တော်ဆိုးဆိုးမှုတို့ရှေးကပုံညာဝိသေသကြောင့်ကာမတက်ကိုကံအကျိုးတယ်ဟင်ကံအကျိုးကြောင့်အစိုးရခြင်းဒီနေ့ပါခေါ်တော့အလူတရက်ကဘုလားအဲကချင်းဘဏ္ဍပါတော့ငါးပါဒီမန္တထဲမှာသူအစိုးရသွားပြီသူ့လူဟဲ့ပရိသတ်ဘုံမှာပေးတယ်ပြောကျွေးတယ်ပြောလူတယ်ပြောတန်းတယ်ပြောမင်းဟုတ်ကြည့်ပြီဘုံသီရိကဘုံသီရိဆိုတာသီရိချက်သီရိဒီမိသားစုအတိုက်မြင်မှာမရှိဘူးလားရှိသွားပါဘုံသီရိကလက်တွင်းကြခဲ့ဖြစ်ဖြစ်သမျှရေကကြီးဖြစ်ဟောဘာပဲလို့လို့ခုချိန်မှာသူ့လုံးချင်းပြီဆိုအကုန်လုံးနောက်ကဖြည့်လိုက်ပေးနေရဝိုင်းဝန်းတဲ့သူကူညီတဲ့သူဆောင်းရှောင်းမဲ့သူပေါ်မပေးရဘူးလားပေါ်ပေးရရေကကြီးဖြစ်အနှစ်ဥစ္စာရဏတို့တရားပြရလာရောက်ရသည်ဘယ်မှာတရားပြရရောက်လဲရန်ကုန်မှနေတာဒါပြင်ဘယ်မှာပြန်နော်ဇာတိချက်ကြွေမွေးရမြင်ပြန်ဘူးလားပြန်ပါဒါပြင်ကိုယ်ဇာတိချက်ကြွေမမေ့ကောင်းဘူးတဲ့လောကမှာဖယားမမေ့တာဘယ်နှမျိုးလဲ၄မျိုးပါညီတော်တော်များဖယားမမေ့တဲ့နေရာ၄မျိုးတစ်ဖယားဘွားတဲ့နေရာဖယားဖြစ်တဲ့နေရာနော်တရားဥဒမဆက်ကြဟောတဲ့နေရာဇေတဝင်ကျောင်းမှာ24ဝါလုံးလုံးတည်င်းသုံးတဲ့နေရာအဲ့ဒါဖယားမမေ့ဘူးတဲ့
Tapi Tony dua, umi seino dosu sumuru, zati cek, we mui yang jigo sumbi jatuh ni raja go basharan. Siwa sha. Siwa sha lo dola bi soro go cek we mui yang ni mami benda babi udah, kudo udah ba mui kane tadana mui kane, tadana dari sa tadana amui kau. Nyet lo, aku tuji piu biru angma mui. Kui draw piu yua, hobi no? Okay. Tayua lo mengalari sini lay dam, bazu Jesus le. Ume seino donso so buru ya kong Jesus ini tayua lo masih dam jodan ini. Luhe, tangke, puihe, cuihe, kangke, dilo mula. Hoba. Jilo mengalari mabiya bula. Yapa. Mengalari mabiya bula. Iba. Mengalari mabiya bi, mengalari dia ume seino donso so buru. กูช่วยยายนุตามเช่นเด็กแต่ก็ตัวดาวนี่เฮียนุอากูเสียไปแต่เมงลาช่วยดาวเมนุก็กูยุ่งยิ่งเดินไล่เช่นนั้นก็ดีลุลีบยาเมงลาชีบามีลาบิโอโอเมสัยลูโรเมงลามาเจ้าตายเรื่อยชีบามีลาบิโอ เมื่อไรชีวาเวลาเดียวมันจะทำให้ไม่ปริศนาปองอับปองอ่ะสงสารเลวดังเวทุอาสุดูโกลาตั้งการอมยาโกแล้วก็ลูดันลูลาโอเมสัยเอ๋อลูยิมาเล่ฮอดีไหมเวรีสงวนสีกาลาลาอามามีเข่งเดลีบ้า ดอสโซสูบุเย่สีดานารีฮ่าโชยวิ่งเกลี่ยอาตีปุ่ยปัญญาจับบังดีขันจับบังขมยาดีขันจับบังขมยายี่ลีดานเน่จะเววิญญาโนลาตาลูกขอดานีฮ่าจะยาบยาบอบยา Namo Tata Bhagavato Arahato Namo Namo Tata Namo Tata Bhagavato Arahato Namo Namo Tata Namo Tata Bhagavato Arahato Namo Namo Tata Namo Namo Tata Sayamaku Tayambu Nyamche Mimi Alo Todwe Tito Arahato Lume Namim Yama Menu I ผู้ต่อทุกข์ขันยงมาไปทางโลกนั่นแหละพระกวาดโตทุ่มยาสวาพยาอานโมสีโคบายเชียร์ตาดันนารอนเนี่ยนัทท้องไงอ่ะชอบเสียงเนี่ยชอบกูเนี่ยลูดูคอยากว่าจะตะกันได้ท้องตุ้งยาเชี่ยเสียงดีกูเนี่ยเชี่ยมีนาดาลูดูเมื่อไรปริญญาโรนับไปจ้าลวง อันนั้นดอกอันนั้นดอกอาบูรีท่าจะดูด้วยท่าจวนดูจันทร์นั้นที่กังเวบันเจ้าจุ๊ยจังกุจิตุนายกาณายกาคุณเจ้าบ้านนับยามีบ้านดูอับปางเวโกอับมูรอดเดือดอุดเดงอาตาเรยังคงได้ดีตาจีไหลตาอย่างไอชีไปมิวเนเน่ลูดายกาอุเมสีลาลูดายกามา ต้องสู้สู้มูดมีตาจะสู้กับผู้เล่นตาดนาเป็นเมื่อสิ่งเจ็บบาดเป็นเว็บบ้าตาดนาเป็นเมื่อสิ่งเจ็บบาดเดียบตาดนาโดยการกระใช้มากระดาวิจารมันนั่นเลยเมงลาช่วยเราไหมน้าไปดีเสียเมงลาคุยช่วยใจจะหน่อยตาดีเพี้ยโตมันนั่นเลยมิว แต่ก็ต้องเล่นให้ใส่น้องเมงลากะอันนี้นี่จะได้ปกก็เอาวินิจจะได้ปกก็จะได้ยังไงอันลุยจะได้เป็นมันเองพี่สิมันเองพี่ตันสิตันที่มองตาจ้าดูเอาเวเอเดโรจิมยาตาดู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 ต้องยิ่งโคกไม่อยากกูละอยากเก็บไว้ นาคูต้องชิดตาดูดีฮอลลีอัติเช่แต่ยานาเรปุกโก้บันนากาบังจักกาบังโก้กาบังเป็นล้าน
Daya down there, Boguga, Banagaba, Shigaba. Down there, Lujado, Banagaba, Shigaba. Daya down there, Boguga, Shigaba. Nare Boga, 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 Badu, Korea, Lua, Tagaba, Tagaba. Eddie Tagaba, Anuraka, Chosa, Liga, Pound of Banagaba, Luko, Tagaba. Tagaba no ape malambuza Tadu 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 Khoi nai au lu Bada bada be Pyo si dan ni be Pyo si dan ye ate ayo na be go sao nya ya au u me si ye Sai wai nga ba na lung 20 ne ti lo Ba ma ne so ro 20 6 lo ba ne so ro 28 18 ne so ro 29 Balong na suro, tungse, bin na suro, tungse, tapong na, winiya miya ru jaja bade, kaya duka seita duka narana piso biro, wamiya duko tadu panaji kowe ya, tungje kowe ya, eri tadu tungje kowe ya, jenoru di de aji di ji alu naupai ma, untung daya pusana daya kata nata mesa kudala ngode yana tung bangku cinyora seine payar biro do soba di badi puro badi. Soloka parouta jana di tanpa pelapa tipsin di hobi no muda lengera payin Dabajon Taujon Bapuin no ya Bapuin Basau taro Manda sa I manda tui ne ma jayo de api di chiba lu Ekhan lagera naibyan na cha thoba bo bia Oba Dajong ajo shizwa bi ampi jare nao no jiro bia jesu tin lo no Nya ekhan zanya teimu ya achenka na cha bimu แต่ย้อนลงเลยเล็บยาวลงอาชีพไม่บาบีนายยังงานเลยนะเชียร์ย้อนบาบีโคชวยยายลูกโคดองวีลูกแต่กระโดดดองเลยลูกกันเล็บยังอาชีพไม่น้องอาชีพย้อนอยู่เอาสีสอบไปช่วยใครบอกตีโก้กามาบงนะ ส่งเล่นว่างเกิดตัวเนี่ยน้ำมันจะกำบ่าวเรียมาชิลิงยาดารุยเอ้ยมาส่งไหนล่ะเนี่ยเจ้าเวลเล่ละตะบุรีอาสุดอ่อนทนายเนี่ยนี่ล่ะเรื่องตายอดีงาเว้ยตายเอ็ดมีเยสันนิ่งเด็กเขมอลีเย่สวยเอ็มยูเย่ชิจูจีกันน้องเวลีเด้มาเยาว์ไหนมาทวนไหนเย่ใครน่าเรื่องตามละ Langa takkan, mian jare, todong di tampan lah tuwe, ninga ninga,
Waluye, Tandra Kaide, Tandra Kaide. Shilwe, Bielwe, Lavoye, Loga, Yolomazoe, Tingada, Adomata, Matibe, Jalide, Lavo, Alavo, Shiata, Ayato, Nina, Batana, Luga, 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 เจลเวเปลเวตะโบยลอกยอลุมะซงเวติงคาระอโตมัตตะมติเมยะลีเดลาโบอะลาโบยะโตอะยะโตเนนดาปะตานะทุกขังทุกขังโลกรติยอโลเมยะลอกิบงวะเลจุรกายเจตุวะบาอโตมัตตะ เตียนคาระอโดมัตตะภูอะติมะลุอะติอยู่ดาวเปียวบาลุอะติมะลุหลุออกมะลุธีหลุดาตั่วหึหลุออกมะลุธีหลุดาตั่วมาอุปัฏฐานอซวยดิชุ่เมียดาตะบงดีบวะอะติตั่วนอกดิพะยาตี้เหล่มเมมะทินเนกุตุหลุยอุเมสิงตั่นชิ้นออกหลุ ดั่นชิ้นมาอจูเบตจิตตัวกุตุสุบุลุบวะกามีกัมเพียปุบเปเนาะกุตุกายะกุตุมะติกากุตุมโนกากุตุเอริกุตุติยะออกกะเบบုံนูลุเปลุตะบုံชิณัตติกาสุติเมสวยจายจากาถุยถั่วนัตเวตันสาเปยจันเนนะกะเบยะนี่ไว้ไปลောက်จิโออะมองนะตาลุเย สุดีพี่รอกุตุดิสุจีบากงลอกุตุอยู่เสียก็ลุจีไปสิล่ะถ้าจังตารู้ขอตัวเลยจิตตัวกุตุยะเดลั่นตัวลุสุกัดจีตุ้ยลุอ๋องาสุดะลุตุญาดิสุบาเลยมั้ยลุสุกะกะเลเผ่ตองมาตีไม่อันเดียยောက်ตองมาไอ้ที่อันตระเกินตระไอ้สุกะเป็ดเผ่เดกุตุกังก็ไอ้ล่ะลุบัวมาไอ้ขุนยีสิล่ะหิ คนนั้นเนี่ยตายหันเลยโมจูเป็ดเมลุปุ่นหน้าห่อတော့พระยาตัวเสี่ยวตาหุล่ะหุเด้มิ่เป็ดมาเด้เอ้โกหลุโกหลุเด้โกสากูซาเด้มิ่นน่ะตะกะเลอี้ฉะตาไล่เด้มัดใส่วินเนี่ยพี่တော့ตมทาอาเอ้วิปัตตนาอะลุโลเลยคนน่ะฉะต้องโมจูเป็ดเด้ไอ้กูยินขอเด้บ่วยတော့มิ่ ถ้าจังตะโจปิกขันเนี่ยสอกุตุสรณะอารีเนลูกายกังกุตุวสิงกังกุตุมโนกังกุตุดิมขอได้แค่จะลูถ้าจังบาลุมขอรู้สอเมตตาเตียคองมาเด้ยะมะสุเตียคองมาได้แค่เพียงเพียงเพียงมะสุบุดิกะเพียงมะช่อเมตตากรุณามุนีตันอุเบกาดิเตียเลบ่มะสิเอริเตียเลบ้านดิกิ่งกินตัวတော့ลาโบอะลาโบยันต้องอายาต้องเน็งตันปะตานันทุกขังทุกขังโลกะรังลาโบละยะจินอะลาโบละมะยะ ละใหญ่ဝင်းตาละแม่ย่อสิทธิ์ซินเยดาเมยมตาสิทธิ์ซินเยดากะตะนี้ยောက်จ้าตาเนี่ยเล็ดชาลุละแม่ย่อกูไม่สิ่งบาลุลุตีล่ะลาบัวกัวตะขวดตะพละตั้วตวยเอามาสิ่งเยดาทูบองบัสสันเมยตะไนบ้าสั่นตอได้ลุยตะบงนี้หิดาเมยนิพพานสู่ตองเนี่ยยีจินเนี่ยจีขิงเนี่ยกระโดบะมัจจิขิงบายเนาะฮะหุบล่ะมัดตามัดตาละแม่ย่อวันมะตาร่อกูลิ ตั้วมีตั้วยาตั้วเด้อไอ้ห่าบ่าวลุใส่เหมี่ยวใส่เนี่ยดูเด้อผ่องปั่นมีหอบล่ะไอ้ห่าลาบ่อะลาบ่อเด้อยะต้องอะยะต้องฉันยันย้ายวินตาตาฉันยันลีเว้ยหุ้ดดําบ่ล่ะอะฉันยันแน่จิลูอ่ะซี้ตากว่าลูเปียววันตาซี้บ่มู้กว่าสุดแล้ววินเนี่ยตั้วดาลูลูวินมะเนเน่เตยเย็นเดียวแท้ตองตัวอ๋อมาไอ้ห่าเนี่ยพะยาฮ้อพี่ตาลาบ่อะลาบ่อยะต้องนึ่งดําเกยเย็นล่ะบะลูจ้วยดาบะลูลุ่ดดาบะลูบ้า แกเย่ล่ะปะตานเนาะโอ้มาซอนเนี่ยเปียหลุเลซิไม่ရှိဘူးပြအမလီဝမ်းပါ이다ကျွေးတာမွေးတာဟောချီကျူတာပะตานနိုင်နံတနာဒုက္ခချမ်းသာတဲ့ဒုက္ခဆင်းရဲတဲ့အဲ့ဒီတရားရှိပါမှာကျွတ်တော့အကောင်း၄ပါးပဲလိုချင်တဲ့ဟိုအဆိုး၄ပါးကိုလွတ်ထားတာအဲ့ဒါပါတော့ပုထုဇဉ်ဘာဘူးလို့ဖောက်လွဲဖောက်ပြန်စိတ်ရှိလို့အဲ့ဒါကြီးရှိတဲ့ရေတော့နိဗ္ဗာန်ဆိုတောင်းနဲ့နာကြီးတယ်ဖယားနဲ့တွေ့တော့
ยาวกู้ตัวยาวเอาลูกบัวลีทะเลงายาวแล้วเนาะด้านในเนี่ยถ้าอย่างตรีไปเลยชนะกูชิบยังไง
lambo alabo yato ayato ding dong banana dukkan dukkan no karatiya ye lo bo ale yong la ja de hori tu tu si le mane ba de tamra khai de tamra khai de tamra khai le ချမ်းသာပါစေ။ထမင်းသုံးဝိုင်းနဲ့ဝတ်သားများများထည့်ပြီးဆန့်ရှိယူခဲ့ကြတော့ဗျာ။